ଚାଲ, ବାଲ୍ ବୁଲି ଟିକେ କାଟି ହେମା। ଫାଇନାଲି ତ ଆମେ ସେଲୁନ୍‌କେ ପହଞ୍ଚି ଯାଇଛୁଁ। ତ ଇନ ଦେଖୁଁ, ବାଲ୍ ବୁଲା ଟିକେ କାଟି ହେଇଦଉଁ, କେନ୍ତା ଦିଶବା ଯେ। ଦେଖ, କେନ୍ତା କାଟି ହେଇଛୁଁ ଦେଖ, ବାଲ୍ ଟିକେ ଦେଖ, ଭଲ୍ ଦିଖୁଛେ କି ନି? ଯେନ୍ତା ହେଲେ ବି କାଟି ତ ହେବାକେ ପଡ଼ବା, ରଥଯାତ୍ରାଟେ ଅଛେ। ତ ଦେଖ, ଇଟା ଆମେ ସେଲୁନ୍ ଭିତରେ ଅଛୁଁ। ତ ଫାଇନାଲି ଆମେ କାଟି କୁଟା ହେଇକରି ଇହାଦେ ବାହାରିମୁ। ମଣ୍ଟୁ ବି ସାଙ୍ଗେ ଅଛେ। ହାଏ ଗାଇସ୍, ସଭେ ସମସ୍ତେ କେନ୍ତା ଅଛ? ଆଉ ମା ସମଲେଇ କୃପାରୁ ସମସ୍ତେ ଭଲ୍ ଥିବାର। ତ ଦେଖ, ଇଟା ଆମେ ସେଲୁନ୍ ବି ଗଜବ୍ ଅଛେ, ପୁରା ଲକ୍ଜରୀ ଷ୍ଟାଇଲ୍, ପୁରା ଏସି ଫେସି ସବୁ କିଛି ଲାଗିଛେ। ଯାଦବ ସେଲୁନ୍ ଚିନ୍ଦେଇକେଲା, ତମେ ବି ଆସ, ଇନ ଭଲସେ କଟେଇ ପାରବ। ଆଉ ଦେଖ, ଇଟା ଯାଦବ ଭାଇ ଦେଖୁଛନ୍। ଫାଇନାଲି ଆମେ ଘରୁ ବାହାରୁଛୁଁ ରଥ ଦେଖି ଯିବାର୍ ଲାଗି। ତ ଦେଖ, ମୁଇଁ ସାମ୍ନା ଘରେ ଅଛେଁ, ଗାଡ଼ି ପାଖେ ଅଛେଁ। ଦେଖ, ଇଟା ବାହାରୁଛୁଁ। ତ ଆମେ